परिवार आमर प्रणाम ग्रहण करते हे मुनिवर आशीर्वाद ने देकी घुंची जाऊ तो कहीं मुनिवर कौन है देखुची साक्षी मत भारी डर लगुच राजकन्या कौन है देखी तुम रूप लावण्य को सती की मत गाइबा एक प्रेमर संगीत ए साक्षी से मुनिवर पागल हो जाइछिल से प्रेमर संगीत गाउछिल ताहेले सुरजुबती ऋषि है कि एमिति कथा कहउछन कि आपण आहा कि सुंदर रूप जुबती आहा कि सुंदर रूप मेघर बिजुली को आहा कि सुंदर रूप आहा कि सुंदर रूप मेघर बिजुली को आहा कि सुंदर रूप मते लाज लागुची देखलो साक्षी से होची भंडा बाबा हेलो सुना मु प्रेमर संगीत सुनाउची सुना सुना अकलक चंद्र प्राय हे भगवान उरुबन के उदय सुखमनोर मंडल सवदनि गंधस्थल करण सुभग सुता मुकुट पिंगली आहा कि सुंदर रूप युवती देखो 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 बिजुली
କାମ ଦେଇ ନାହିଁ ଲୋ ସଖୀ। হ্যালো যুবতী কপাল ধইলু চমন কস্তুরি মিলু সুন্দর চেহারা তোমার দেখি মন লোক কতু যুবতী ফুল পাইব ভ্রমর ফুল সহিত ভ্রমর খেলু তো কালি গো আহা কি সুন্দর রূপ মেঘরে বিজুলি গো আহা কি সুন্দর রূপ କେମିତି କରିଥିଲୁ ସଖୀ? ଯାବେ ମାଙ୍କଡ ପାରିକି ଦେଖିକି କେମିତି କଥା କହୁଛୁ ଜାଣୁ ଯୁବତୀ ଭଗବାନ କହୁଛୁ ସଖୀ আহা কি সুন্দর রূপ পাগল মেঘরে বিজুলি গো আহা কি সুন্দর রূপ যাবে পাগল ভালো যুবতী ମୁଁ ଖଣ୍ଡ ବାବା ନୁହେଁ
ତାହେଲେ କଣ ମୁଁ ତୁମରି ପ୍ରେମରେ ପାଗଳ ହେଇଯାଇছিল। ପ୍ରେମରେ ପାଗଳ? ସତରେ ମୁଁ ତୁମକୁ ବହୁତ ଭଲ ପାଏ। ପ୍ରେମରେ ପାଗଳ? ହଁ ଖାରିକି ଦେଖିଛି ତମର ମୁହଁ ଦେଖି କୁହ। ଆଗ ଦେଖ ତମର ମୁହଁକୁ, ତାପରେ ମତେ ପ୍ରେମ କରିବ। ଏସବୁ ସେ ଦେଖ ତାଙ୍କ ମୁହଁ ମାଙ୍କଡ ପରା ଦେଖାଯାଉଛି, ଆଉ ମତେ ପ୍ରେମ କରୁଛି ବୋଲି କହୁଛି। ମତେ ଲାଗୁଛି ତୁମେ କଣ ଯୁବତୀ ଲୋକ ମନକୁ ଧରେ ବୁଝିକି ଦେଖ। ଏ ଅପା ବହୁତ ଭଲ ହେଇଛି ନା? ବହୁତ ଭଲ ହେଇଛି। ছিল ସେମିତି କଥା କୁହନି। ଯୋଡ଼ି ହେଇଯିବ ନା ଅପା? ଏ ମନିବାର ତାହେଲେ ମୋ କଥା ଗୋଟିଏ ମାନିବ କି? ତୁମ କଥା ଯଦି ନ ମାନିବି ତାହେଲେ ଠିକ ଅଛି, ମୁଁ କହୁଛି ନିଶ୍ଚିତ ଭାବରେ ଶୁଣି ନିଅନ୍ତୁ। କଥା ମୋର ମାନ ହେ ମୁନିବାର, ତୁମ ସାଥେ ପ୍ରେମ ନୁହେଁ ସୁନାର। କଥା ମୋର ମାନ ହେ ମୁନିବାର, ତୁମ ସାଥେ ପ୍ରେମ ନୁହେଁ ସୁନାର। ତମ ପ୍ରେମକୁ ଜୁହାର ଜୁହାର। ମା ବାବା ହେଇକି ମତେ ଜୁହାର କରୁଛି। ଟିକେ ବି ଆର ସରମ ନାହିଁ କି? ଯୁବତୀ ତୁମ ପ୍ରେମକୁ ଜୁହାର କରୁଛ ମୋ ପ୍ରେମକୁ, ତାହେଲେ ତୁମ ପ୍ରେମକୁ ମଧ୍ୟ ଜୁହାର। ଦେଖଲ ଭାଇ ଭଉଣୀ ମାନେ, ସେଇ ବାବା ଭଣ୍ଡ ବାବାକୁ ଦେଖ। ଲାଗୁଛି ତମକୁ ଟିକେ ବି ଲାଗ ଲାଗୁନାହିଁ କି? ତମର ମାନ ହେ ମୁନିବାର, ତୁମ ସାଥେ ପ୍ରେମ ନୁହେଁ ସୁନାର। ତମ ପ୍ରେମକୁ ଜୁହାର ତମ ପ୍ରେମକୁ ଜୁହାର ଜୁହାର। ମା ଫେରି ଯାଅ ପ୍ରେମ ନୁହେଁ ଦରକାର, ଆଉ ଅଝଟନ କରି ଚାଲି ଯାଅ ମୁନିବର। ନାଲୋ କଣ ନା ପ୍ରେମରେ ପାଗଳ। ଥରୁଟିଏ ଚାଲି ଆସ। मुझे ओलिया कन्या राजकुमारी, तमें परा हट जोड़ी बाल ब्रह्मचारी। मुनिवर आपण तो शुणिले, मु हूँ गोटे राजकुमारी, आपण होउछंती गोटे सन्यासी। सन्यासी आओ राजकुमारी प्रेम केबे हेले भी होई पारिबो नाही। नाना तुमे भूल बुझिଛ ଯୁବତୀ। हां कोन भूल बुझिछि? राजकन्या को सन्यासी भरो एटा होछि राजजटक। जाम मुझे ओलियाल कन्या राजकुमारी, तमे परा अट जोगी बाल ब्रह्मचारी। मुनि
बाबा है कि केमिति नाचुଛନ୍ତି ଟିକେ ବି ଲାଜ ଲାଗୁନାହିଁ ଛି ମତେ ଲାଜ ଲାଗୁଛି ଝିଅ ହେଇକି ଯୁବତୀ ହଁ। କଥା କଣ କି? ତୁମେ ଯେମିତି କହିଲ ତୁମେ ଗୋଟେ ରାଜକୁମାରୀ ମୁଁ ସନ୍ନ୍ୟାସୀ କହିଲେ ତୁମ ବୟସ ସୀମା 16-17 ସେଇ ବୟସ ସୀମାକୁ ଦେଖି ମତେ ଖୁସି ଲାଗିଲା ତ ସେଥିପାଇଁ ମୁଁ ମଧ୍ୟ ତୁମେ ଯେମିତି ନାଚିଲ ମୁଁ ମଧ୍ୟ ସେମିତି ନାଚିବି। ତାହେଲେ ମୁଁ ଯେମିତି ନାଚିବ ତମେ ବି ସେମିତି ନାଚିବ ଏମିତି ପୁଦୁ ପୁଦୁ ଡେଇବ ଛି ହଁ ଷୋଳପୁରୀ ମତେ ହେଲା 18 ମୋ ପାଇଁ ମୋ ପିତା ଖୋଜିବେ ବର ତମ ପ୍ରେମକୁ ଜୁହାର ଜୁହାର ଜୁହାର